གལ་ཏེ་མི་མང་སི་འདོད་པ་ནང་བཞིན་ཡུ་ཊི་བབས་ཏེ་ཡིན་པིན་ན། སྐྱབས་རྗེ་ཁམ་པོ་རིན་པོ་ཆེ། པ་ཐུབ་བསྟན་སྐུ་མདུན། ཚེ་རིང་སབ། ང་ཏང་དགོན་པ་ཚོགས་འདུས། ནང་པའི་ཚོགས་འདུས། ཨན་ཇུ་མན་གཉིས་ཀ་ཅི་ཏལ་ཏེ་འདུག་སྟེ་ད་ཟེར་རོགས་ཟེར་ནོག། ཨེ་པེགས་བོ་ཌི་ཚུགས་ཅེས་སི་དགོས་དོན་མོ། ཅི་ཕི་ཨེ་པེགས་བོ་ཌི་ཚུགས་ཀྱག། ཨི་ཕི་ཨ་ཚུགས་ཀྱག། ཅི་ཟེར་ན་ཨི་ཡུ་ཊི་ན་ང་ཏང་མི་གུན་ལ་སྲུང་སྐྱོབ་མི་ནོག། ཅི་སྲུང་སྐྱོབ་མི་ནོག། ས་ཆ་དེ་ཕྱོགས་ལ་སྲུང་སྐྱོབ་མི་འདུག། ཕྲུ་གུ་ནི་ནོག་རི་ཕི་ཨ་སྲུང་སྐྱོབ་མི་ནོག། ཁོར་ཡུག་ཕི་ཨ་སྲུང་སྐྱོབ་མི་འདུག། ང་ཏང་རྟགས་རྟེན་འབྲེལ་ཕི་ཨ་སྲུང་སྐྱོབ་མི་འདུག། དེ་ན་མོལ་འཇིག་དང་ཁོང་ངི་ཨེ་པེགས་བོ་ཌི་བཙུགས་ཏེ་མི་མང་ལ་སྐུལ་མ་སྐུལ་ས་མ་སྐུལ། ཅི་ལྟར་དུ་འདུག་སེ་བཅོས་སེ་ནོག་ཅོ། དེ་ཡི་ཕི་ཨ་བཅོས་སེ་ནོག། ཚང་མ་ངོ་ན་བཅོས། ང་ཏང་འདོད་པ་ནང་བཞིན་ཡུ་ཊི་ཀ་ང་ཏང་གཏོང་ཟེར། དེ་བས་ན་ང་པོན་ཌི་ཅེ་རི་ཙོགས་སི་སིས་ཊེམ། ཀ་སིས་ཊེམ་ན་ང་ཏང་འཐུས་མི་གུན་ནི་ལེ་ཇིས་ལེ་ཅར་བཅོས་སེ། ཀའུན་སིལ་ཨོཕ་མི་ནིས་ཊར་བཅོས་སེ། ཅིཕ་མི་ནིས་ཊར་བཅོས་སེ། ང་ཏང་རང་ང་ཏང་དབང་ཆ་ཧྲུལ་ཅེས། ང་ཏང་རང་ཞབས་ཏོག་ཞུ་ཅེས། དེ་རིང་ཀ་རོར་ 6000 ཡོད་ན་ཡོང་ཡོད་དུན་མ། 6000 པི་ན་ཀའུན་སིལ་གཉིས་ཀ་ལ་ཙམ་འདུག། 600། 600 ཟེར་ཡ། 5500། 5400འོ། ཨབ་སར་ཚང་ཀའི་སྐྱ་ནོག་ཀ་ཟུག་ག་སྐྱ། ཁོང་ང་མཁྱེན། ངའི་ཨབ་སར་གུན་ལ་ཙམ་དང་སེ་མན། ང་ཏང་སིས་ཊེམ་པོ་ཟུག་ཞིག་ཁྱོངས་སེ་ནོག་པ། སིས་ཊེམ་ཟེར་ན་ང་ཏང་ཅི་ཟེར་ཅི་ཡོད་ལ་ཚིར་ཀ། ཚིར་ཀ་ཟུག་ཞིག་ཁྱོངས་སེ་ནོག། ཀ་ཚིར་ཀ་བ་ན་ང་ཡུ་ཊི་ཚིར་ཀའོ། ཨབ་སར་གུན་ཧྲུལ་ཅེས་ཁོང་དབང་ཆ། ཀ་ཟུག་ཧྲུལ་ལོང་ཁོང་ལྟ་བའི་ནང་བཞིན་ལ། ཁོང་ཡར་རྒྱས་ཀ་ཟུག་ག་ཆ་གོས། ཁོང་ཐུགས་བསམ་ནང་བཞིན་ལ། ཨ་སི་ནི་ང་ཏི་འདོད་པ་ཡིན་པའི་ནུ་ནོ་འཇམ་དབྱངས་ཚེ་རིང་རྣམ་རྒྱལ་ལ་པ་ཏ་མེད་ཀྱག། ཅི་ཟེར་ན་ཡུ་ཊི་རྒྱལ་ས་ཇུ་ལུ་ཅིག་ཅིག་ན་མེད་པིན་ན། ཡུ་ཊི་རྒྱལ་ས་ཇུ་ལུ་ཅིག་ན་ཁམ་པོ་རིན་པོ་ཆེ་བཞུགས་ཚར་པིན། ཐུབ་བསྟན་ཚེ་དབང་བཞུགས་ཚར་པིན། ཚེ་རིང་བསམ་པ་བཞུགས་ཚར་པིན། ཚེ་རིང་ཡོད་པིན། ང་ཅག་ང་ཏང་འདོད་པ་པིན། UT on the lines of Pondicherry. དེ་མ་ཐོབ་པ་ཅིག། ཡང་ང་ཏང་མོ་མར་གར་ག་སྐྱིད་སྐྱིད་ཀ་རི་ཡ་སོང་བའི་ཚང་མ། ང་གཅིག་པོ་སེ་རེ་ཚོགས་འདུ་གཅིག་པའི་ནང་ངས་ཐུགས་རྗེ་ཆེ་ཟེར་སོགས་པའི་མ་ཆ་ན་ཀ་ཏོ་ང་ཏང་ན་ཨ་ཟུག་ཆ་ནོག་པ། ཅོ་ཨན་གྲེ་ཊ་ཕུལ་ཆ་ནོག་པ། ན་གཅིག་ཟེར་གོ། དེ་སྟེ་ང་ཏང་སྟེན་ཚ། ད་གཅིག་པོ་ང་ཏི་མི་ཚང་མ་བང་ར་དང་སྟར་ཡུག་དང་མི་འདྲ་མི་འདྲ་ཅོས། དེ་ལ་མཐོང་ཐུབ་པ་ན་ཅོ། ཀ་ཟུག་ང་ཏི་ཀ་ཡུ་ཊི་བབས་སེན་ཏེ་ཨབ་སར་གུན་ཧྲུལ་ཀ་ནི་ཡུ་ཊི་ནོ་ལ་ཞག་ཅིག་ལ་ཁོང་འགྱོད་དུ་མཐོང་ཐུབ་པ་ན། ད་གཉིས་མ་ཆ་དེ་བོ་ཤ་ང་ཏང་ཡང་ལུགས་ཚོགས་ཅི་ཟེར་ཤིན་ཅུ་ཛོ་མ་རེག་སོང་། མཁས་པ་ཚང་མའི་ཀལ་ཅར་ཨ་ཀེ་ཌེ་མི་ཡེ་ཟུག་ནང་པིན། ད་ཡུན་རིང་ཟུག་ཞུ་འདུག་ཅི་ཆོ་དེ་སྤ་དེ་ན་ཕྲུ་གུ་མང་པོ་འདུག་ཧེ་མང་པོ་ད་པོ་མོ་སིལ་ཁན་མང་པོ། མི་འདྲ་མི་འདྲ་ཨའི་ཌི་ཡ་སུ་ཏི་ཁྱོངས། དེ་ད་ན་སིགས་ཤེ་ཌུལ་ལི་སྤེ་ར་ཕིང་ཁན་མོ་ང་ཡིན་པིན། སོང་པ་དེ་རིང་ང་ཐོག་ཅིག་ཁོང་ལ་ལན་འདེབས་ཐོག། དེ་ན་ཚོགས་ན་ཚོགས་འདུ་ཡང་གོ་ཤེས་ཤོག། ད་ས་སུ་ཡིན་ཚོགས་འདུ་སུ་སྐོར་ལ་ངའི་བང་ཆུ་ཁའོ་ཚོགས་འདུ་སུ་ན་པིན་ཁོ་ཞིབ་ཚགས་ཅོས་སེ་མོ་མོ་ཚེ། ཁོང་མཁས་པ་ཤོག་ཅིག་དེ་མཁས་པ་ནང་ཟེར་ཏོག་སིགས་ཤེ་ཌུལ་ཟེར། སིགས་ཤེ་ཌུལ་པ་ལས་དེ་ཀ་ནན་ཏེ། མ་ཟེར། མ་ཟེར་ར་ཅིག་དེ་ནས་ཀ་ལེ་སྐུ་མདུན་ནང་ང་ཅག་ཚང་མ་ང་ཡོད་ནས་ཚེ་རིང་ས་མང་ཁ་པོ་རིན་པོ་ཆེ་ཁོང་ནས་ཨུ་སྐྱོང་ན་ང་ཅག་གྲུབ་ཅིག་བཙུགས་སེ་ང་ཏང་ཡི་བི་ཕི་ཡ་ཁྲག་རྒྱབ། ཡུལ་ཆ་ནི་ང་ཏང་ལགས་ཅི་ས་ན་དགུ་ན་ང་ཏང་སྟོང་སོང་། པེ་ནེ་གཅིག་པུ་ཡོངས་སུ་ཕན་ཆ་མེད་ཀྱག། པེ་ནོ་མི་གུན་ནི་འདོད་པ་ནང་བཞིན་བབས་སུ་ག་བབས་སོ་མེ་རུག། མི་གུན་ནི་ལྟ་བའི་ནང་བཞིན་ནི་རྒྱ་ཆེ་རོ་ཆེ་མེ་རུག། དེ་བས་ཀ་ང་ཏང་བསམ་པ་བཏང་དགོས་ས། སོང་པ། གོ་མ་ང་ང་ང་ཁྲིན་གྲུབ་ན། ཉར་འདུག་སུ་འདུག་པ་ཅུག། སྐྱར་འདུག་སུ་འདུག་པ་ཅུག། ཡ་ཤི་གེ་རིན་པོ་ཆེ་ཞུས་པའི་རིན་པོ་ཆེ། རིན་པོ་ཆེ་མཁྱེན། ང་ཡིན་ན་འདུག་ན་ནི། ངེད་ཅག་ཝེ་ཊ་རན་གྲུབ་པའི་ལ་རྒྱ་ཤི་ཡོག་པའི་གུན་འཛིང་མོ་བཏང་སེ་ཉར་འདུག་སུ་སེ། དེ་ཕི་ང་ནུར་ཡིན། ནུར་དུ་མིན་དེ་ཆ་མེད། ཀོང་རེས་པར་ཊི་ཨེ་པེགས་བོ་ཌི་ང་ཅག་མེམ་བར་རེད། དེ་ཚོ་ལ་འདུག། ཨི་བོ་ང་ཏང་ལ་དྭགས་སི་ལ་རྒྱ་ལུགས་སུ་ཕི་ཡ། ང་ཡིན་ན་ནུར་ན་ཅང་སྟོ་ཆེ་མ། ང་ཉོ་ཟ་ན་པུན་ཀན། སོང་པ། དེ་སྟིང་ན་དེ་ནས་ཀ་ལེ་སྐུ་མདུན་ནང་ཚང་མ་ལོགས་སུ་སིགས་ཤེ་ཌུལ་ལི་སྤེ་ར་བཏང་། སལ། ཉེ་ཞོ་མིན་ན་འཇམ་དབྱངས་ཚེ་རིང་རྣམ་རྒྱལ་ལང་ཡིན། ང་ཏང་ཅེར་ཟུང་ད། སིགས་ཤེ་ཌུལ་གོ་ཤེས་ནོག། ཊ་རའི་བལ་ཨ་ཕེར་མི་ནིས་ཊར་ཁྱོངས་པོ་རོ་གྲ་ནི་ཀ་ཨེ་ལན་ཅོས། ཊ་རའི་བལ་ཨ་ཕེར་མི་ནིས་ཊར་ཧེ། ཨ་ན། མི་ནིས་ཊྲི་བཞི་མི་ཊིང་བཏང་སྟེ་རེ་ཀོ་མེན་ཌེ་ཤན་ཚོགས་པ། སོང་ཚེ་སྟིང་ན་ངས་ཞུ་མེད་ན་དེ་ཞག་ཞུ་སྟིང་པ། ཚུ་ནི་ཉམ་ཆོག་པོ་ཚག་ཚག་ཅིག་འཐེན་ཀྱག། དེ་སྟིང་ན་ནི་མ་ནི་སེག་ཤེ་རུལ་བཞེད། བཞེད་ད་མ་བཞེད། ཨོ་དེ་སོང་། ཚང་མ་ཚང་སྐྱོ་མེད་སྤེ་ར་ཅི་སོང་ཟེར་ན་ཞུ། རྒྱ་གར་གོ་མེན་ལ་ལ་དྭགས་པ་ཀུན་ལ་ལོང་དགོས་ཤོད་པིན། ང་ཏི་ཐུགས་འདོད་ན་ཐུགས་འདོད་དེ་ཀ་བབ་དགོས་ཤོད་པིན། ཅི་ཟེར་ན་ང་ཏང་ཁྲག་ན་རྒྱ་གར་པོ་གཞན་དེ་ནོག། ང་ཏི་ཆོས་སི་ན་རྒྱ་གར་བཀའ་དྲིན་ཅན་དེ་ནོག་ཅི་མ་ན་ཞུ། ང་ཆོས་ནོག་པེག་ཤེས་ད་མེད། དེ་ཁིན་ཟེར་འདུག་རྒྱ་གར་བཀའ་དྲིན་ཅན། ང་ཏང་ལོང་དགོས་ཤོད་པིན། ང་ཏང་ཚང་མ་སུ་ལོང་། ལ་ལ་200། ཡུ་དྲང་པོ་སྤེ་ར། དེ་ན་ཕར་ལ་བས་ད་རིག་འཛིན་ཇོ་ར་མཐོང་བ་ཅིག་འདྲེ་བཞུགས་ས་ཙོགས་ཅིག་ནོག། ང་ཏང་བསམ་ཡུ་ཊི་བཏང་ཟ་ན་ཧོམ་མི་ནིས་ཊར་སྐུ་མདུན་ནི་ཟེར་ལ་དྭགས་པ་ཀུན་ངའི་ཕམ་པོ་ཆ་མེད་བཅུག་ལེ་ཟེར་ཟེར་བྱེད་ད་ངན་ཆེ་མི་རག། ང་ཅག་བསམ་ད་མ་ནེ་རང་སྐྱོང་ཚོགས་པའི་ནང་དབང་ཆ་མང་པོ་བཅུག་ཀྱག་ད་ལ་དོན་འགྲིག་ཆ་རག་ས། ཙམ་ཞིག་ང་ཏང་ཡུ་རོ་ཀ་མི་སི་སེ་ཀྲི་ཊི་ཡོད་དོ་སུ་ཡོད་དང་དེ་ཚང་མ་ཁོང་ཡོད་ཁོང་ལ་དོན་འགྲིག་ཆ་རག། མེད་ཁ་མེད་ལ་ཇི་ཙི་སེ་གོ་ཤེས་གོ་ཤེས་གོ་མེད་ན་འགྲིག་ཆ་རག། ཁོང་ཏང་མེད་ན། ཆ་ཅི་སོང་དུ་ཨུལ་ཊ་སོང་དུ་འདུག། དམ་ཉེ་དུ་སྐྱོན་བོ་ཕིན་སུ། པེ་རེ་ང་ཏང་ནོན་ལེབ་སེ་བོ་ལོད་པིན། ང་ཏི་ཀ་ནུ་ན་དེ་རོ་ཡོད་ཀྱག། པེ་རེ་ལེབ་སེ་ཅེ་སུ་རུ་སོང་། པེ་རེ་ང་ཏང་མ་རྒྱག་ཏུ་ལོག་སེ་ཅེ་སུ་རུ་སོང་། ཀའུན་སིལ་རི་ཀྲུཊ་མེན་བོར་ཌ་ཡོད་ཀྱག། ཡང་ཟེར་ཏེ་ད་གཞུང་སྤེ་ར་མ་ཚ་ལེ། ཊི་ཅར་ཨིན་འགྲོ་ཀླརཀ་ཨིན་འགྲོ་ཌིས་ཊྲིཀ་ཀེ་ཌར་རི་པོསྟ་པོ་ལ་དྭགས་རང་སྐྱོང་ཚོགས་པའི་རི་ཀྲུཊ་མེན་བོར་ཌ་ལ་སྤྲང་ཆ་སི་དབང་ཆ་ཀྱག་ད་རུང་ཀ་ནུན་ཡོད་ཀྱག། ད་ང་ཏང་ཨེ་ཟི་གུ་ཏང་ས་སྟིང་ན་ད་མང་ཉུང་གི་གུལ་ཏོག་ཧེ། ང་ག་ལི་ཏང་ང་འདུག་དེ་གུལ་ཏེ་ཡང་དེ་ན་ཕྲུ་གུ་ལ་རི་ཀྲུཊ་མེན་ཅོས་སེ་ནོ་འདུག་ཚོགས་ན་དེ་དུན་དེ་བ་ཚང་ཉི་མ་མུག་པ་ཚང་དུན་དང་ལོག་ཞང་ག་ལི་ཏང་འདུག། ད་རྐང་པོ་ཚོད་དོ་ཚོད་མི་རུག་ཏེ་བ་སྟན་པ། ཆ་ཅི་སོང་འདུག། དང་ཨི་ང་ཏང་སི་ཊಾཕ་སེ་ལེག་ཤན་ཀོ་མི་ཤན་ལ་སྐད་ཆ་སི་དུམ་པ་ཅི་སོང་། སི་ཊಾཕ་སེ་ལེག་ཤན་ཀོ་མི་ཤན་པོ་ཅི་ནོག་ཟེར་བ་བསམ་པོ། ཅི་ཀོན་སི་ཊི་ཊུ་ཤན་བོ་ཌི་ནོག་མ་ནོག། སི་ཊེ་ཅུ་ཊ་རི་བོ་ཌི་ནོག་མ་ནོག། ཅི་ནོག། མི་ནིས་ཊྲི་ཨོཕ་པར་སོ་ནེལ་ཨེན་ཌ་ཊྲེ་ནིང་ངི་ཨེ་ཇེན་སི་གི་ནོག། ཁོ་ཀ་ནུན་ནི་པ་ཝར་མེད་ཀྱག་ཕོརས་མེད་ཀྱག་དེ་བི་རྒྱབ་ནོག། ང་ཏི་ཧིལ་ཀའུན་སིལ་རི་ཀྲུཊ་མེན་བོ་ཌི་སི་ཊེ་ཅུ་ཊ་རི་ཨིན་ནོག། ང་ཏང་ཀའུན་སིལ་ཨེཀྚ་ཧི་ས་ནོག། ཅི་བ་ང་ཏི་ཀའུན་སིལ་རི་ཀྲུཊ་མེན་བོར་ཌ་ལ་བཏང་ཅུག་ཤིག་པང་བཏང་ཅུག་ཤིག་པང་། དོ་ལ་རྐང་སྤིན་ང་ཏི་ཕྲུ་གུ་ཚང་མ་30000་བ་རུ་ཆ་བོ་ཤེས་མེད་ཀྱག། ལེ་ནང་ཀར་གིལ་ནང་ང་ཏང་རྐང་ངན་ཅོ་ཀྱག། སྤེ་ར་ཡིན་པའོ། ད་གེ་ཛེ་ཊེཌ་ཀོ་ལེཇ་ཅི་ཅུ་ཅི། ཅ་ལོ་ཨི་ལན་བོ་ཨིན་ན་ཟུག་ག་ད་ས་ཁོང་རྫུན་པོ་ཕིངས་ང་ཏང་ཅི་ཏེ་མ་བདེ་མོ་ཅུ་སུ་ཕིངས། ཌོ་མི་སའིལ་མེད་ཉན་ཅེས་མ་ནོག། 35A མེད་ཀྱག། 370 ཁྱེར་ཏེ་མེད་ཀྱག། ཌོ་མི་སའིལ་མེད་ཉན་ཅེས་མ་ནོག་ཟེར། ཀ་ཐུབ་བསྟན་ནི་སྐེ་རགས་ཆག་བསྡམས་ཏེ་ཇུ་ལུས་ཅིག་བཏང་མ་བཏང་ང་། ང་ཏང་ཨེ་པྲེ་སི་ཌེནྚ་སར་ཊི་ཕི་ཀེཊ་ཨི་ཤུ་སོང་ང་མ་སོང་། ད་ཨེ་སི་ཊಾཕ་སེ་ལེག་ཤན་ཀོ་མི་ཤན་ལ་རེ་ཕར་ཅོ་ཁན་བོ་ནི་ལན་ཅིག་གི་ཕན་ནོག་ཧེ། ཨི་བར་ལ་ལ་དྭགས་པ་ཀུན་ལ་ཨེག་སེབ་ཤན་ཅོ། ཨི་བར་ལ་ལ་དྭགས་སི་རེ་སི་ཌེནྚ་སར་ཊི་ཕི་ཀེཊ་ཡོད་ཁན་ལ་མེད་ནེ་ང་ཞི་བཏང་ཅོ་མེད། སྟིང་ན་མ་ཝན་ཊའིམ་ཨེག་སེབ་ཤན་ནོག། ད་ག་ལི་མ་བཏང་ངེ་ཁོང་ཀུན་ལ་སྤ་སྤེ་རེ་བོ། ཅ་ལོ་ལེ་ཇི་ལེ་ཅར་མ་ཅོ་རེ་མ་ཅོ། ཅང་མི་སྟུག། ཨིན་ན་ཟོ་སྟོ་སོན། མ་ནི་ཉེ་ཞང་ཉེ་ན་མེད་དེ་འགྲོགས་མ་ཅོ། ཉེ་ཞང་སྤ་སྤེ་ཕུ་རིན་པ། ལེ་ཀར་གིལ་ཉིས་ཀེ་ང་ཏང་EC་CEC་ཐིག་ཏེ་ལྔ་ན་ལྔ་ཨིན་ན་ཙམ་སོང་རྒྱུ་10། རི་ཇི་ནལ་ཀའུན་སིལ་ལ་མ་ཅོ་ཟེར་ཏེ། དེ་10འི་ཀ་ཉེ་ཞང་ལེཕ་ཊེ་ནེན་ཊ་གོ་ཝར་ནར་ནོག་ཨ་མིད་ཤ་སྐུ་མདུན་ནི་ཀལ་ཁན། ཁོང་ཚང་ཀ་ང་ཏང་ཌི་པཱརޓ་མེནཊ་ཚང་མ་དགོས་ཏེ་སལ། ཙམ་ཞིག་ཌི་པཱརޓ་མེནཊ་ཁོང་དགོས། དེ་ལ་མིང་ཏོག། ལ་དྭགས་ཌི་ཝེ་ལོབ་མེནཊ་ཀའུན་སིལ་ཟེར་ཨ་ཐོ་ནོ་མ་ཟེར་ན་འགྲིག། ད་ང་ཟེར་བཅུག་གེ་སྤེ་ར་མ་བཏང་། ལ་དྭགས་ཌི་ཝེ་ལོབ་མེནཊ་ཀའུན་སིལ་ཟེར། ཙམ་ཞིག་ཀོ་མི་ཤ་ནར་སེ་ཀྲེ་ཊ་རི་ཡོད་དོ་ང་ཏང་ཨི་ཝན་པྲིན་སི་པལ་སེ་ཀྲེ་ཊ་རི་ཡོད་དོ། ཚང་མ་དེ་བི་ཡོག་ཁྱོང་། སུ་པར་ཨིན་ཊེན་ཌེནཊ་ཨིན་ཀོན་ཊྲོལ་ཁོང་ཡོག་ཏོང་། ཨི་སང་ཀལ་ཐོ་ར་པ་ཅོ་ཅོ་རང་ཟེར་ན་ཅོ་ཅི་མི་ཏེག་ཏེ་ཟི་ཅ་ཟེར་ན་དེ་བི་ཁ་ཐོག་པེ་ཀ་ལེཕ་ཊེ་ནེན་ཊ་གོ་ཝར་ནར་འདུག་སེ་ནོག། རི་ཇི་ནལ་ཀའུན་སིལ་ལ་མ་ཅོ་ན་འགྲིག། ཨིན་ན་ལ་ལ་དྭགས་ཌི་ཝེ་ལོབ་མེནཊ་ཀའུན་སིལ་ཟེར་ཏེ་EC་5 ཨིན་ན་EC་5 ཀར་གིལ་ན་10་ཨི་ཚང་མའི་ནང་ཌི་པཱརޓ་མེནཊ་མི་ཚང་མ་དགོས། ཀ་ཟུག་མི་ནིས་ཊར་གུན་ལ་པོརޓ་ཕོ་ལིའོ་དགོས་དགོས། ཙམ་ཞིག་དེ་ཌི་པཱརཊ་མེནཊ་གུན་ནི་ང་ཏང་ཨེཌ་མི་ནིས་ཊྲེ་ཊིབ་ཧེཌ་ཡོད། དེ་ཚང་མ་ཁོ་སུ་པར་ཨིན་ཊེན་ཌེནཊ་ནང་ཀོན་ཊྲོལ་ནང་ཁྱོང་། དོ་ཁྱོང་བ་ཅིག་ཨི་དག་སེ་ཀ་ཟུག་ག་ཌན་ཆ་ཌན་ཆ་མ་ཞིག་ག། ང་ཏང་ཀའུན་སིལ་ལ་ཀྱག་པ་ལེ་ཀའུན་སིལ་ཀར་གིལ་ལི་ཀའུན་སིལ། དམ་བཅའ་མ་ཞིག་ག་6000་ཀ་རོར་བོ་ཀ་ཟུག་ག་སྐྱག་ཆེན་པོ་ང་ཏང་ལ་དྭགས་སི་ཐུས་མི་གུན་གུ་ཏེ་སྐྱག་ཅེས་ཏུ་ངེ་པོ་པོ་ཟལ་ཏང་། དེ་རིང་ཏུ་ངེ་ཅང་ཞུ་བ་སྐྱོད། ད་འཇིགས་ཏེ་མ་ནེ་ཞུ་ཁ་རག་ཐུབ་པ་མེད་ན་ཏེ་ནེ་ཅང་ཙ་ར་མེད་ཀྱག་ཉན་ཅེས་མེད་ཀྱག། ཀ་ཐུབ་བསྟན་ལ་ཅི་ཅི་མོལ་ན་ད་ཚང་མ་ག་ཁྱེན་ཁྱེན་ནི་པ་ནོག། དང་ད་རེས་ཀ་ཐུབ་བསྟན་ལ་ཟེར་ཅིག་ཅིག་ག་ཅི་ལོ་བཏང་ཆོག་ན་ལག་ཆོག་ཟེར་ཅི་ལོ་ཏེ་ཆོག་ཚེ་ཟེར་ཅིག་མི་ཚང་མ་ཧྲོག་སུ་འདུག་ཟེར་ཅིག་ང་ཡང་ང་ཞེ་དགོས་ཏེ་ཡང་ང་ཞེ་སྐྱེ་སོང་ང་། ཨི་ལ་ཟེར་ནོག་ཏེ་ཧལ་ཀ་པན་ཏེ། ཡང་ན་ནི་ཇུ་ར་དོན་གོ་ཆག་པ་ལ་སྟེ་ཡ། རང་བསམ་པས་ན་ག་ཚོད་ཚིག་མན་ན་ཐིག་མ་རོགས་ཟེར་ཏེ་ཐག་པ་ལངས་སུ་ཇུ་ར་ཅོ་ཟེར་ཟེར་ཅི་ཐིག་མན་ན། ཡང་ན་ནི་ཁོང་ཅི་ཆག་ལ་སྤྱོད་དུ་ཏོ་ལ་ས་ཧ་ར་ཅོས་ཏོ་ལ་མ་དད་ཅོས། ང་རང་ཀ་ལེ་ཨིས་ཀ་ལེག་ཤན་ང་ལ་ནོར་ཏེ་ཏུ་གུ་ཟ་མེ་རག་གེ་ཚང་མ་མང་ཉུང་ཟེར་ཏེ་རང་བཏང་ཟེར་ཅི་ཡ་ཟུན་ད། ཨ་ལེ་ང་མོ་ངེ་ཡང་མང་ཉུང་ཞུས་མི། ལེ་ཀིན་དེ་རིང་ཀ་ཐུབ་བསྟན་ལ་ཅང་ཀུར་སི་འདོད་པ་མེད་ཀྱག། ཅང་ཨེམ་པི་ཡང་ཤེས་མ་ནོག། ཅང་ཅེར་མེན་ཟེར་ཤེས་མ་ནོག། དེ་ན་ཅི་ཡ་སྐྱོད་དོ་ནོག་ཟེར་ན་ང་ཏང་ལ་དྭགས་སི་མི་མང་སི་ཏོང་ས་60་ག་ལ་མི་མང་སི་ང་ཏང་ཏུག་ཚ་ན་འོང་སི། ཁོང་ང་ཏང་ཚང་མ་རོགས་བྱོས་ལོ། ང་ནི་ཀོང་རེས་པར་ཊི་གུན་ནི་ཀ་ཐུབ་བསྟན་ལ་རོགས་བྱོས་ཟེར་ན་ཅི་ཕན་ཟེར་ཏེ་ཅི་ཀ་ཐུབ་བསྟན་ལ་ང་ཡ་ཅིག་ཟེར་ལོ། ང་ཡ་སུའང་ཅིག་ཟེར་མ། ང་ཡ་ནི་སུའང་ཅིག་ཟེར་མ། ཁམས་པ་རིན་པོ་ཆེའང་ཅིག་ཟེར་མ། སུའང་ཅིག་ཟེར་མ། ཅི་ཟེར་ན་ཁོང་ཆག་ལས་པོ་རྒྱ་ལ་ཟ་ཏེ་ནོག། ལ་དྭགས་སི་ང་ཏི་ཡོང་ཅེས་ཟེར་ན་ཕྲུ་གུ་ནི་ཕི་ཡ། ནོ་ཀ་རི་ཕི་ཡ། ང་ཏང་ས་སྐྱ་དེ་ཕི་ཡ། ང་ཏང་ཁོར་ཡུག་ཕི་ཡ། ཆག་ལས་པོ་ས་ཟ་ཏེ་ནོག། ཏེ་ནོག་ང་ཏང་ཐིག་ཅོས་སེ་མ་ནོག་ཟེར་ན་ང་ཏང་མི་མན། སྤེ་ར་ཡིས་པོ། ངས་ད་ཚར་རྒྱུ་མེད་ན། ཙམ་ཞིག་ང་ཏང་ད་སྐྱབས་འཇུག་ཟེར་ཏེ་ནི་ང་ཀུན་འདུས་ལེ། ཏེ་ང་སྤེ་ར་ད་ཉན་མེད། ཙམ་ཞིག་ང་ཏང་ནོན་གེ་ཛེ་ཊེཌ་པོ་སི་ཊ་ཀའུན་སིལ་རི་ཀྲུཊ་མེནཊ་བོརྜ་ལ་རེ་ཕར་ཅོས་སི་ཊེ་ཅུ་ཊ་རི་བོརྜ་ཡིན་ནོག། སི་ཊཱཕ་སེ་ལེག་ཤན་ཀ་མི་ཤན་སང་ཡུ་ཏྲ་ནོག། ཡུ་ཀའུན་སིལ་ཨེཀྚ་ནང་ཀོ་ཡ་ཏེ་ནོག། དག་ས་ངེ་ཟེར་མེད་ན། ཨའུ་སིར་ཨེ་ཇེན་སི་ཡིན་ནོག། ཏེ་ན་ཅོས། ད་གེ་ཛེ་ཊེཌ་ལ་ཅི་ཅོས། ཌོག་ཊར་གུན་ཀ་ཟུག་བ་སྐང་། ཨིན་ཇི་ནིར་གུན་ཀ་ཟུག་བ་སྐང་། ཨེ་ཌ་བ་ཨེ་ཨིན་ན་ཅན་པོ། ཧོར་ཊི་ཀལ་ཅར་ཨོ་ཕི་སར་ཀ་ཟུག་བ་སྐང་། ཨེ་གྲི་ཀལ་ཅར་ཨོ་ཕི་སར་ཀ་ཟུག་བ་སྐང་ཟེར་ན་ན་གཉིས་གསུམ་ཅིག་ཡོད་ཀྱག། དག་ས་ཀ་ཟུག་བ་ཡོད། ཏེ་བས་ན་UPSC་ཕེས་ཤོག་ཟེར། UPSC་ཕེས་ཞུ་ན་130་ཀ་རོར་ཨ་བ་དི་ཏེ་ན་ཇམ་མུ་ཀ་ཤམིར་ཕུད་བཏང་ན་130་ཀ་རོར་ན་ཕིག་ཏོག་ཡ། ཏེ་ཚང་མའི་ཁྲོད་ང་ཏང་ཕྲུ་གུན་ལ་ཨ་ཟུག་ཅོ་ས་ནོག་ཅི་ཟེར་སིན་ཇུ་དན་ཉ་དང་ས་ནོག་ཏེ་ཕྲུ་གུན་མི་ངན་ཅན་ནོག། ཡང་ན་ནི་ཀ་ཟུག་བ་དག་ས་ང་ཏང་སྟཱཕ་སེ་ལེག་ཤན་ཀ་མི་ཤན་ནི་ཕི་ཡ་ཝན་ཊའིམ་ཨེག་སེབ་ཤན་ཅོས། ཝན་ཊའིམ་ཨེག་སེབ་ཤན་པོ་མེད་ཁན་ཅོས་ཧ་མེ་ཤ་ཀི་ལི་རེ་ཛི་ཌེན་སར་ཊི་ཕི་ཀེཊ་ཨོཕ་ལ་དཱག་མེན་མ་ཟེར། ཨིན་ན་ཟུག་གོ་ཏེ་བོ་གོས་དོ་མེད་ཀྱག། ཏེ་ཀའུན་སིལ་རི་ཀྲུཊ་མེནཊ་བོརྜ་ལ་ཅོས། PSC UPSC་བོ་ལ་དྭགས་སི་པོ་སི་ཀུན་ང་ཏང་ལ་དྭགས་སི་རེ་ཛི་ཌེན་སར་ཊི་ཕི་ཀེཊ་ཡོད་དེ་མེད་ནི་ཏེ་བོ་ལ་སྐང་མི་ཆོག་ཟེར་ཏེ་བྲིས། ཏེ་ནི་ང་ཏི་ཌོག་ཊར་ང་ཏི་ཨིན་ཇི་ནིར་ང་ཏི་ཨེག་རི་ཀལ་ཅར་ཨོ་ཕི་སར་ང་ཏི་ཏེ་གུན་ང་ཅན་ཅིག་སྣ་ཅིག་སྣ་གཉིས་པའོ། སྣ་གཉིས་པའོ་ང་ཏང་ཇམ་མུ་ཀ་ཤི་མིར་པབ་ལིག་སར་བིས་ཀ་མི་ཤན་བོ་འགྲུལ་ལ་ཁོང་ཡོད་དེ་ནོག། ཁོང་ང་སྐང་ཅུག། ང་ཏི་ཀོ་ན་སུན་ཁོང་ང་རེ་ཕར་ཅོས་ཏེ་ཁོང་ང་སྐང་ཅུག་སི་ཀོ། ཡོང་མ་ཕན་པེག་མ་ནོག། ཅི་ཟེར་ན་ང་ཏང་ཡུ་རུ་ཀོ་ནས་མང་པེག་མ་མ་ཆེན་ཆ་ཆེ་ཟིན་ནོག་པ་ད་མ་ཆེན་མ་ཆེན། ཏེ་སི་གིས་མི་རེད་པེ་ཀྱག། རྒུད་ཅོ་དེར་ནོག་ཧེ་ནམ་ཅོན་ཅི་ཤེས། རྒུད་ཅོ་ནོག་ཙམ་ཅིག་སིལ་ཀ་ནི་ཕྲུ་གུ་བིན་ཆད་དེ་ད་བིན་ཆད། ཏུའང་ཀམ་ཆ་ཆེ་ནོག། ཏེ་ནི་ཅི་ཅོན་ཟེར་ན་གེ་ཛེཊ་པོ་སི་པོ་ང་ཏང་ཇམ་མུ་ཀ་ཤི་མིར་ན་ལ་དྭགས་སི་ཀམ་བཱའིན་ཅོས། ཀམ་བཱའིན་ཅོ་ན་ཀ་ཏོ་ལ་དྭགས་པ་ཕྲུ་གུ་སུ་བུ་ཚ་བུ་མོ་ཨིན། ཇེ་ཨེན་ཀེ་ན་ཙམ་ཞིག་བིང་ན་ཏེ་ན་ང་ཏི་ཕྲུ་གུ་ནང་ཏེ་ན་ཨ་ཟུག་བཏང་ཉན་ཅེས། བཏང་ཉན་ཅེས། སེ་ལེག་ཆ་ཉན་ཅེས། སེ་ལེག་སོང་སྟེ་ཙམ་ཞིག་ང་ཏང་ཨི་རུ་ཡོང་ཝེ་ཀེན་སི་ཏུ་ཨི་རུ་ཡོང་། མེད་ན་ཨ་རུ་ལ་ཤོག་ན་ཆོག་གོ། ནོ་ཀ་རི་གོས་ང་ཏང་ཕྲུ་གུ་ལ་གོས་ས་མ་གོས། མང་པོ་ཌོག་ཊར་ང་ཏང་སི་ན་ལ་འདུག་མང་པོ་ཨོ་ཏེ་བ་འདུག། ཏེ་བོ་ངས་ཁོང་ང་པྲོ་པོ་ཟལ་བཏང་ཟེར། ཨི་བི་ཀ་ངེ་ཅག་ང་བ་ར་སང་མ་ལ་དྭགས་སི་མི་མང་སི་ལ་དྭགས་སི་ཇ་ཝན་གུན་ནི་ང་ཏང་ཕི་ཡ་ཏུག་ཚ་ན་གྱུར་ཏ་ནི་ཨི་ཟུག་པྲོ་པོ་ཟལ་ལེ་ཁུ་ཏེ་སྐྱོད་ད་ཟད། དག་ས་ཅི་འདུག་ཟེར་ན་ཟུག། དག་ས་ཅི་ཚང་མ་ཀོན་ཊྲེག་ཅུ་ལ་ཟེ་ཤན་ཨག་ནི་པཐ་ན་བཏང་སྟེ་ད་སི་པ་གུན་ནང་ཀོན་ཊྲེག་ག་ཅོས་སེ། དག་ས་ཀེབ་ཊན་ཟེར་མེད་ན་ངས་སྐོར་ལོག་པེ་བཏང་། དག་ས་ང་ཏང་ཡུ་ཏང་འགྲོ་ཨིན་ཇི་ནེར་ཏང་འགྲོ། ཧོར་ཊི་ཀལ་ཅར་ཨོ་ཕི་སར་བཏང་འགྲོ་ཕད་བཏང་འགྲོ་མད་བཏང་འགྲོ་ཚང་མ་ཨའུཊ་སོརས་ཅོས། ཨའུཊ་སོརས་པོ་ཅི་ནོག་ཟེར་ན་རེ་ཕི་ལོག་ཐེ་ཀེ་དར་ཅིག་ག་ཐེ་ཀ་བཏང་སོ་ཁྱེ་ར་རྐང་སོ་གཏོང་ཟེར་ཏེ། ཁོ་ཨ་འགྲོ། ཨིན་ཇི་ནི་ཡར་ག་30000་བཏང་ན་ཁོ་30་ཅན་ནས་ཨར་རྒྱག་རུང་མ་ཅི་ཕྲུ་གུ་ལ་40000་མི་བཏང་ནོག། ཅི་ཡ་ལྟོས་སོང་ད་རང་ཌའི་རེཀ་ཌི་པར་མེན་ཊ་ཌའི་རེཀ་ཅི་ཡ་བཏང་ནོག། ཁྱེ་ཞ་ཡུ་ཅིག་སྤ་ཡོད་ན། ཐོ་རེ་ཡུན་ཀོ་རི་ན་སོང་སྟེ་རེ་གུ་ལ་རའི་ཟེ་ཤན་ཕི་ཡ་བ་དང་འདི་ཕི་ཡ་བསམ་ན་ཀ་ཏོ་གོམ་འདི་སེ་ནན། ནམ་ནམ་ཚག་པ་ཟུག་མི་ཆ། ནམ་ནམ་ཚག་པ་ཡ་ཏལ་མི་ཆ་ལམ་ཅིག་མི་བིང་། ཏེའོ་ཅོག་མདང་དེ་རིང་ཡང་ཇ་ཝན་གུན་ལ་ཙམ་ཞིག་སྐལ་ལ་བར་དོ་པ་ད་ཆར་དོ་ཆུ་ནི་ཀ་ནོན་དོ་ཆུ། མདང་ཏེ་ཏིང་མོ་གང་བསམ་གུལ་བོ། ཏེ་ཏིང་མོ་ང་ཡུལ་གུན་ཇ་ཝན་གུན་ནི་སིལ་ཁན་གུན་ནི་ཁོང་པེ་རུ་འོངས་ཏེ་ཁོང་བསམ་གུལ་ཁྱོང་སེ་ན་ཞུ། ཁོང་ནི་ཁོང་ཨ་བ་མ་གུན། ཁོང་ཨ་བ་མ་གུན་ཀ་གུན་ནི་རང་གྲོད་པ་ཁྲིས་སི་ཕྲུ་གུ་ནི་ཏན་ཏན་ཏག་སྐ་ནི་ཁོང་ནི་བསམ་གུལ་ཁྱོང་སེ་ན། ཐོ་རེ་ཨིན་ན་བསམ་གུལ་བོ་ཉེ་ཞ་དག་ས་ན་ཕར་ལ་ཡི་བི་ཀ་ནང་བ་མ་སལ་ན་ལ་དྭགས་སྐྱང་པའི་ཡུལ་གུན་ནི་ཁྱོང་སེ་ཟུག་ཡུ་ང་མཐོང་འདུག་དག་ས་ན་ཕར་ལ། ད་ཨི་བོ་ཟེར་ཅེས་པོ་ལ་རིག་འཛིན་ཇོ་ར་གན་ཆོལ་རྒྱབ་སེ་འདུག། ང་གན་ཆོལ་རྒྱབ་སེ་མན། ཨི་སྤེ་ར་ངུ་ནེ་བཏང་ནེ་སྤེ་ར་འོང་ཉེ་ཞ་མདུན་ལ་བོར་ར་ཅིག་ཇ་བབ་མེད་པ་སང་ཅི་སོང་སྟེ་ང་ཏང་ལེ་ཧ་ཏ་སོང་སྟེ། ཇ་བབ་མེད་པ་སང་ཅི་ཟེར་སེ་ང་ཏང་ཆེ་མ་ཏག་མན། ཆེ་མ་ན་བསམ་གུལ་ཡོང་བ་ཅིག། བསམ་གུལ་ཡོང་བ་ཅིག་ཨིན་ན་ཟུག་མུག་ག་ངས་མུག་སྟེ་ཟེར་མེད། བསམ་གུལ་ཡོང་བ་ཅིག་གི་ཅང་མུག་སྟེ། མདང་རེས་པོ་སིརཕ་ཡུལ་གཉིས་སི་ཅ་པ་ཅེ་ནོག། ཐོ་རེ་ལ་དྭགས་སྒང་པའི་ཅ་པ་བཏང་ཅེ་ནོག། ང་ཞ་ནི་ཤོབ་བཏང་ཅེ་ནོག་ཐོ་རེ་མ་ནེ། ཨིན་ན་བྲང་རྩེ་དུར་བུག་ན་སུ་ཀ་འདུག་ད། བྲང་རྩེ་དུར་བུག་ན་སུ་ཀ་འདུག་ག། ངས་བྲང་རྩེ་དུར་བུག་ག་མི་གུན་ལ་ཟེར་པིན། ཉེ་ཞ་ངས་སབ་ཌི་བི་ཞན་ཅིག་ཕུལ་ཨིན་ཟེར་པིན། ལོ་ཙམ་ན་བཏང་། ལོ་གཉིས་སི་ན་བཏང་ཟེར། ལོ་གཉིས་སི་ན་ང་བཏང་ཉན་ན་མེན། མེན། ང་རང་ན་ང་རང་ནང་ཁུག་ག་ཁོང་ཁྲོ་ཡོང་ཡོད་ད་ང་རྫུན་ཚོང་བསམ་སྟེ། ཏེ་སི་ནི་ངས་ཁོང་ང་དགྲ་ཤ་ལེ། ད་ཉེ་ཞ་ང་ལ་ཕུལ་ལ་ལོ་གསུམ་པ་ལ་མ་ན། ལོ་གསུམ་པ་ལ་སབ་ཌི་བི་ཞན་པོ་བཏང་ཡི་བཏང་སྤིན། དགྲ་ཤ་ལ་ཟེར་ཏེ་ཏེ་སི་ཅིག་མཉམ་པོ་བཏང་ས་ནོ་ནོ་ངས་རྫུན་ད་མ་བཏང་བཏང་ས། ད་རིག་འཛིན་ཇོ་ར་ཅི་ཅོས་སོ། བ་ནོ་ནོ་ཁྱེ་ཞ་མ་ཤོད་བླ་མ་ཚ་ཀ་ལ་དྲིས། ཉེ་ཞ་དགོན་པ་བླ་མ་འུ་ལ་དྲིས། ཨ་ཀ་ཉེ་ཞ་ཚང་མ་ཐུགས་ཁུར་ཟེར་དུ་མར་པོ་ཞིག་ང་ཏང་སོ་མེག་ཚིག་ཚིག་མི་ནོ་ཞུ། རིག་འཛིན་ཇོ་རེ་ཞབས་ཕྱི་ཞུས་ཏེ་འདུག། ཡིན་ངས་ཧག་ས་ལྟ་ན་ཟེར་ཏེ་མིན། མདང་རྒྱ་ནག་ཚེ་རིང་རྒྱལ་ལ་ས་ཏོ་ང་ཏང་ཅེ་ཟེར་རྫུན་ཅེ་དང་། ལ་དྭགས་སི་དགོན་ཆེན་ཚང་མ་ཀ་བོ་ལ་དྭགས་སི་གཏེར་ཡིན། ཀ་བོ་ལ་དྭགས་སི་ལི་ཝིང་མིའུ་ཟི་ཡམ་ཡིན། ཨ་རེ་པོ་ཚང་མ་ཡིན་ན་ས་མ་རོགས་པ། ཅིག་ཅིག་མི་འགྲོ་ཀ་ལ་ཞབས་ཕྱི་མ་ཞུ་ཡིན། བསམ་གཏན་གླིང་དགོན་པ་ན་བཏང་སྟེ་ཡིན་ན། རི་རྫོང་དགོན་པ་ཀ་རོར་1། བསམ་གཏན་གླིང་དགོན་པ་ལག་65། ཨ་ན་ང་ཏང་བླ་མ་ཡུ་རུ་བ་ཀ་རོར་1་ང་ལག་གི་ཞུ། ཨ་ཤི་ཡ་ལག་65། ལི་ཀི་དགོན་པ་ཀ་རོར་1། ཀི་ཏུ་དགོན་པ་ཙམ་ཡིན་ན་ཀི་མི་རག་ལག་60་ཐལ་ལེ། ཡོག་པོ་ལ་ཡང་ལག་གི་ཞུ་ཙང་། ཧེ་མིས་དགོན་པ་ཀ་རོར་1་ང་ལག་གི་ཞུ། ལྕམ་པའི་དགོན་པ་སོ་མ་ཐོག་ཐ་བཞི་བཞེངས་སོང་། ལག་180་ཀྱང་ན་ཙམ་ང་ཡི་ཏུ་མི་རག། དགོན་ཆེན་ཅིག་ཅིག་ལུས་ཏེ་མེད། ཧ། ང་ཁམ་པོ་རིན་པོ་ཆེ་ཞབས་ཕྱི་ཡོད་མ་ཅེ་དེ་ན་ང་ཞ་སྐ་ཟི་དེ་དུ་ཁྲན་ཏེ། དེ་འོ་ཉེ་དེ་ངོགས་པ་ཞོ། མ་ནེ་མ་ཞོ་འདུག་སེ་མན། ལག་15་དེ་ཀ་ང་ཏང་བ་ཐུམ་སེ་ག་ལ་ཕུལ་པིན། ཨ་རུའང་ལག་10་ཕུལ་པིན། ཀ་རུ་བིས་ཀི་ལ་ལག་10་ཕུལ་པིན། མ་ད་ཙམ་ཞིག་དགོན་པ་ཆེན་མོ་དེ་ཚོ་ཅིག་ང་ཞབས་ཏོག་ཞུ་མན། ང་དེ་ན་ང་ལྟ་བ་ཆུ་ནི་མ་ཆ་རྒྱ་ལ་མ་སེམས་པ་ལོད་ཅོས་སེ་མ་ཞབས་ཕྱི་ཞུ་དགོས་ཤོད་ཞུ་དགོས་མ་ཆོག། ཏག་ཏག་དགོན་པ་ཞུས་མང་པོ་ཞུས་སེ་མེད། དགོན་པ་ལྟ་སེ་ལག་20་ཚང་ཁོང་ཕུལ་ཏོ་20་ཚང་ཐལ་ཕུལ་ཏོ། དགོན་པ་ཅིག་ཅིག་ཏེའོ་ངེ་ཅོས་སེ། ཉེ་ཞ་ཅི་ཅོས་སེ་ག་ར་60000། ཀ་རོར་60000་ད་ལ་ཉིས་སི་ན་ཡུ་ཏི་ཐོབ་ཏེ་སི་མི་ཐོབ། ཉེ་ཞ་ད་ཁོང་ཅི་ཅོས། ཧ་སིན་ཀོ་ལོ་ནི་དུན་མི་ལ་ཚ་ཅིག་ཅོས་སོ། ཧ་སིན་ཀོ་ལོ་ནི་དུན་ནི་ཏེ་ཚ་སྤོ་མེ་ནི་ཁོང་ཅང་ཅོས་སོ་མེད་པ། སྟོང་ང་ག་རེ། ཨ་ཁ་སྟེ་ཌི་ཡམ་ཆེན་མོ་ང་ཞའི་འགོ་འཛུགས་རྟེན་འབྲེལ་ཅོས་སེ་ཐོག་ཚ་ཅིག་ལེབ་ཏེ་ཡོད་པིན། ཨི་ཀ་སོ་མའོ། ཏེ་ཨར་སི་རྒྱབ་པོ་ལ། ང་ཞའི་ཀོང་རེས་པ་ནི་ཅོས་སེ་ཐོག་ཚ་གཉིས་སི་ཀ་ལེབ་ཚར་ཏེ་ཡོད་པིན། ཐོག་མ་ཀ་བ་པིན། ཨ་ན། ཕྲུ་གུ་ནི་ནང་དེ་ཡང་ཧོ་ཊེལ་མེ་ནེ་ཇི་མེན་ཊ་ཟེར་མི་རུ་བ། འདུག་སྟེ་ཧྲུལ་ཏེ་དེ་ན། དེ་ན་ཧོ་ཊེལ་མེ་ནེ་ཇི་མེན་ཊ་ཟེར་མེད་དེ་ཕུཌ་ཀྲཱཕ་ཨིན་སི་ཊི་ཊུཊ། ཨ་ན་ཏང་སི་མ་ལེན་ཀ་གོ་མ་ངས་ཨ་ཟུག་ཏེ་ཡ་ཏུ་ཤིད་པེ་ཁོ་རོ། རྩི་ང་དགེ་འདུན་མང་པོ་སྲིད་པའི་འཁོར་ལོ་མ་མཛད། ཊྲཱནས་ཧི་མ་ལ་ཡན་ཀལ་ཅར་སེན་ཊར་མཛད། ཊྲཱནས་ཧི་མ་ལ་ཡན་ཀལ་ཅར་སེན་ཊར་པོ་ང་མི་ནིས་ཊར་བུད་པ་ན་ཕར་ལག་པ་མ་རྩེ་འདུག་ཅི་ཟེར་ན་ཚེ་མ་ཏག་སོང་རིག་འཛིན་ཇོ་རུ་མི་ཡོང་རོགས་ཟེར། ཡང་ཤ་ལ། ཤ་ཏན་ཏན་ང་རང་རང་ཚོད་ཏག་ཏུ་ཆ་རག་པ་ཉེ་རང་ཚོད་མི་ཏག་ས། ཏེ་སེ་ཅིག་ཅིག་མི་ནི་མེད་པིན། ལགས་སེ་ན། ཏེ་སེ་ཅིག་ཅིག་མི་ནི་མེད་པིན། དེ་རིང་ཙམ་འདུག་ཏེ་སེ། 10 11 ཐལ། 10 11 ཐལ། 10 ལྡབ་ཅོས་པིན། བི་ལོག་ཙམ་མེད་པིན། བཞི། དེ་རིང་བི་ལོག་ཙམ་འདུག 16། 12 པའི་སྐུལ་ཙམ་མེད་པིན། བཞི། དེ་རིང་ཙམ་འདུག 27། ཨ་ཙི་པྲོ་ཇེཀ་པོ་ཁྱོང་ང་ཞེ་ཁྱོངས་ཏེ་བཙུགས་ཏེ་ལའིབ་ཡོངས་ཏེ་ཡོད་པིན། རི་བོན་པོ་སུས་ཆད། ང་ཡང་རི་བོན་ཆད་ཆད་ཅིག་འདོད་པ་མེད་པིན། ཨི་ཊྲཱནས་མི་ཤན་ལའིན་པོ། ཁྲོ་བོ་ཨིན་ཊར་ནེཊ་གི་སོང་སྟེ་སེལ། ངས་རྫུན་བཏང་ས་ནོག་བསམ་ང་ཞ་རྫུན་བཏང་ཀ་རེ་ཁྲོད་ན་མན། ཨི་ཊྲཱནས་མི་ཤན་ལའིན་པོ། Prime Minister Reconstruction Package Phase གཉིས་པའི་ནང་ཚུད་ཀ་རེ། དེ་ནི་ང་ཞ་པོ་དུག་པོ་ཁོང་དོ་ར་ནས་ལེ་ན་ང་ཏང་ཅི་ཅི་ཅི་སོ་ཏུམ་བ་ཟར་བ་ཟར་ཚང་མ་རི་བོན་པོ་སུས་ཆད། BJP། ང་ཏུ་རག་པ་ར་ང་མེ་ལོ་པིན་ཁོང་ཡ་ཨ་ཟུག་ཡོང་སོ་པིན་ཏེ་ལོ་ང་ཏང་ཌེབ་ཊི་ CM། སོང་པ་ངེ་ཞག་ཅི་ད་ཏེ་བེ་ས་སེ་རི་ས་ལ་ཡ་ངེ་ད་ལམ་གཉིས་སུ་ཅིག་ཕུལ་ཏེ་པ། ཡུལ་ཅིག་ཅིག་མེད་འགྲོ་ཀ་རུ་རིག་འཛིན་ཇོ་རེ་རྗེས་མ་ཕི་ང་། ཨ་ན་ཧིན་ཇུ་ཟེར་ཡུལ་ཅིག་གི་ཆུང་ཅིག་ཝོར་ 40 ནང་ 50 པོ་ཡོད་མེད། ཏེ་ཏིག་པར་ཀུན་ལ་བིཇ་ལི་མེད་པ་པོལ་ཉོ་ལ་པེ་ནེ་མེད་པ་འདུག་པིན། ལག་ 11 བཏང་སྤིན་ལག་ 11། ལག་ 11 ངའི་ཡུལ་ཆེན་མོ་ཞིག་བཏང་སྤིན་ན་ང་ཝོར་ 2000 ཞིག་ཇ་མ་ཅོ་ང་ནས་ཀྱང་། ཀྱང་ཝོར་སྤེ་ར་བཏང་ཅེ་ན། ཧིན་ཇུ་ན་ཀ་ཡུལ་ཆུང་ཅིག་གི་ནི་ན་ཝན་ལེ་ན། DC ཧེ་རང་ཚོང་དུ་འདུག་ཏེ་ལྟར་ DC སར་དར་ར་པིན། ང་ཏང་ཅི་ལོ་ཁོ་མི་ཡ། སིམ་རན་སིང་། སིམ་རན་དེ་བི། ཝོར་ 40 མི་རུ་ལག་ 11 ཀྱང་བཏང་ཟེར་ལོ། ང་ཝོར་ལ་རྐྱང་ས་མེད་ཟེར་སོང་། ཀ་རུ་མི་ཀུན་ལ་འོས་པ་འདུག་ཀ་རུ་མི་ཀུན་ལ་ནགས་འདུག་ཏེ་རུ་མི་ཀུན་ལ་ཞབས་ཕྱི་ཞུ་ཅིག་ང་ཝོར་ཐོབ་ཅིག་མ་ཐོབ་ཅིག་ཝོར་ཅི་ཡང་མི་ཐོབ། ངེ་ཞང་ཚང་མས་ང་རོགས་ཅོ་བ་ཙོགས་ཤིག་ང་སྤོབས་པ་ཅོ་བ་ཙོགས་ཤིག་ང་སེམས་ཤུགས་ཅོ་བ་ཙོགས་ཤིག་ཤོ་བ་ཙོགས་ཤིག་ངེ་ཞང་མ་ཐུགས་རྗེ་བཀའ་དྲིན་ཡོད་ན་རེ། ངེ་ན་ཚང་མ་ཀ་རུ་ང་ཏང་རང་ཉན་ཚ་ཉན་ཅེས་ཡོད། ངེ་ཕྲུ་གུ་ལ་ཟེར་ངེ་རང་གྲོགས་པ་ཚང་མ་ལ་ཀ་རུ་ཤོབ་མ་བཏང་། ཉན་ཅེས་པོ་ཉན་ཅེས་ཡོད། ཉན་ཅེས་མེད་པོ་ཉན་ཅེས་མེད། ཉན་ཅེས་མེད་མཁན་པོ་ཉན་ཅེས་ཡོད་དུ་རྫུན་བཏང་། སྐབས་ཐོག་ཅིག་ཏུ་ཁོང་ཁྱེད་ཅག་ཤ་བ་ཞིག་བཏང་། དེ་སྲིད་ནི་ཁྱེད་ཅག་ཐབ་པར་བཏང་ཡོད་སོང་། དེ་ཅོག་ག་ས་པོ་ར་བ་ད་དྲང་པ་ལས་མ་ག་འགྲོ་མ་སོང་། སོ་ད་ཡང་སྤེ་ར་མང་པོ་ཆ་རག་ཅིག་ཡང་ཅིག་སོ་ལོ་ཡོད་སོང་། ད་རིག་པ་མ་ནས་ཉེ་ཞ་མང་པོ་ཧིང་ཏ་ཁོལ་བཅུག་ཟེར། སྤེ་ར་ཅིག་ཅིག་ཟེར་ར་ལ་བཞེད་དོ་ཧེ། དེ་རིང་ངའི་ཀ་ཨེ་ལན་ཅོ། འཇམ་དབྱངས་ཚེ་རིང་རྣམ་རྒྱལ་ལ་ནང་ BJP དབུ་སྐྱོང་རྣམ་རྒྱལ་ཚང་མ་ལ་ངས་དེ་རིང་ངའི་ཀ་ཉེ་ཞ་མདུན་ལ་བཞག་སིགས་ཤེ་ཌུལ་པོ་ཁྱོངས་སེ་སལ། ཕྲུ་གུ་ཀུན་ལ། ད་ཉན་ན་ཉན་ན། སིགས་ཤེ་ཌུལ་པོ་ཁྱོངས་སེ་སལ་ལ་མཛད། ཕྲུ་གུ་ཀུན་ལ་ང་ཏང་ནོ་ཀ་རི་སྲུང་སྐྱོབ་པོ་ཁྱོངས་སེ་སལ་ལ་མཛད། ཌིས་ཊིག་ཀེ་ཌར། ནོན་གེ་ཛེ་ཊེཌ། གེ་ཛེ་ཊེཌ་ཚང་མ། ཉེ་རང་ང་ཞའི་ MP སུའང་མ་ལངས། ཨན་ཀོན་ཊེས་ཊེཌ་ཕུལ། སིགས་ཤེ་ཌུལ་པོ་ཁྱོངས་སེ་སལ། ལ་དྭགས་སི་མི་མང་སི་ང་ཏང་སྲུང་སྐྱོབ་པོ་ཕི་ཡ། ང་ཞའི་ཀའུན་སིལ་ལ་ཅིག་ཅིག་མི་ལངས། ངེ་ཞ་ལྡུམ་པོ་ངེ་ཞ་རང་མཛད། སིགས་ཤེ་ཌུལ་པོ་ཁྱོངས་མཛད། ཐོ་རེ་ང་ཞའི་མུ་ནི་སི་པ་ལི་ཊི་ནང་མི་ལངས། ཡོ་ཚང་མ་ང་ཞའི་ཅི་ཞུ། ཡོ། ཨིན་ན་ཟུ་བ་པར་ཊི་ཡིན་སུའང་ཟེར་ར་མ་ནོག་ཧེ། སུ་པར་ཊི་གི་ནང་སུ་དེ་པར་ཊི་ནང་ལ་ཅོ་མཁན་ཚང་མ་ལ་འདོད་པ་ཞིག་ཡོད་ཀྱག་ཞག་ཤིག་ཞག་ཤིག་ངའང་ཀའུན་སི་ལར་གྱུར་ཡིན། ངའང་མུ་ནི་སི་པ་ལི་ཊི་ཝར་ཌ་མེམ་བར་གྱུར་ཡིན། ངའང་ MP གྱུར་ཡིན་ཟེར་ཏེ། དེ་གིན་ཙམ་ཞིག་ངའི་ནང་ཡོད་ཐོབ་པ་ཚང་མ། ངའི་སྤེ་ར་ཉན་མཁན། ངའི་ཁ་ཏ་ལམ་སྟན་ག་འདུལ་མཁན། ཁོང་ཚང་མ་ངའི་ཀོན་ཕི་ཌེན་སི་ནང་ནན་ཙེ་ངེར་ཟེར་ན་འགྲིག་ག་མི་འགྲིག་སིགས་ཤེ་ཌུལ་ཁྱོངས་མཛད། Uncontested MP, uncontested council election, uncontested municipal election. ད་བོལ་པོ་ངེ་ཞ་ཀོ་ཊི་ན། ཁོ་མ་དེ་རེ་ཨ་ནི་ཉུང་ཅིག་ཞུས་དེ་རེ་ང་ཏང་ངི་ཟ་ར་དུང་།